ምን ተለቪዝዮን ኤርትርያ ሰላመቼ ዲብ እቀድም፣ እግል እለ ሰዓት እለ ዱልያሙ ለህሌነ አክባር እቀድመኩም። ከሰልፍ ለዐባይ አርእስ ለአክባር። ዲብ እቅሊም ዐንሰበ በራምጃት ዮቤል ፍዲ ሳዋ ወእስትንቡረት ክድመት ወጠን ትዘከረ። ዲብ እቅሊም ግብለት ሽዕለት ዋርሳይ ዝያረታ አትመመት። ዲብ እቅሊም ግብለት ተቅይም ተዕሊም ገብአ። ዲብ ሞቃዲሾ ህጁም እርሃብ ሳደፋ። ቻይና ወአሜሪካ ህድግ ትጃረት እግል ለአንብታ ክምሰልቱ ሸርሐያ። ዲብ ሞዛምቢክ መሕገዝ ነብራ ትትረአ ህሌት። ዲብ እቅሊም ዐንሰበ 25 ሰነት መትአሳስ ሳዋ ወእንባተት ክድመት ወጠን ምን ዮም 24 እብ ንያረት ለአተላለ ሀላ። እትለ አስክ 27 ዮም 27 ናይለ ወርሕ ጎና ለለአተላለ ዒድ ሰሚናራት፣ ዕፈ ስወር፣ ጅግራ ምርዓም፣ ህድግ ሕበር ወዐግሎ ፈን እተ ክምሰልሁመ ዝያረት ዲብ መራክዝ ንዳል ወብዕድ በራምጃት ልትቀደም ሀላ። እብ አሳስ ለፈግረ በርናምጅ ዲብ ዮም 24 ሸባባት ወብዕዳም ጀሃት ሙጅተማዕ ለሻረከው እቱ ሄራር፣ አስክለ ዲብ ዮም 11 ማዮ ሰነት 1988 ድድ እስትዕማር ሕሩባት ለገብአ እተ ጁፋ ገብአ። ዲበ ወቀይ ለሻረከው ምናድሊን ወስካን ህዬኒ እብ ሰበት ለገብአ ወዐጃይብ ተውዴሕ ሀበው። ሙዲር መዲነት ከረን አሰይድ ዘርእዝጊ ዳዊት እተ አስመዐ ከሊመት፣ ዶር ወመሻረከት በራምጃት ክድመት ወጠን እብል እስትራቴጅያይ በርናምጅ ለሐልፈ ክምሰልቱ ሸርሐ። እብ መናሰበት 25 ሰነት መትአሳስ ሳዋ ወእንባተት ክድመት ወጠን፣ ዲብ ዮም 22 ምን ናይ ደንጎበ ሐርብ ሕርየት ለገብአ እቱ ጋድሞታት ማይ ዐዳጋ ሙዴርየት ደቀምሐረ ለትበገሰት ሽዕለት ዋርሳይ፣ ዲብ ዮም 24 ጁላይ ዲብ ጋብሆት ወራራት ወያነ ፈራሰት ለትረኤት እቱ ደፋዓት ዐዲ በጊዖ እንደ በጽሐት ዝያረተ አትመመት። ሽዕለት ዋርሳይ ዲብ ናይ ማለ ዝያረታ፣ እብ ስካነ ዐዲ በጊዖ፣ እምነ ሐይሊ ወዐዲ አውሐ፣ ምስል አንፋር ቅዋት ድፋዕ በራምጅ ፊራሮ ዐማር ከረም ደረሰ እንደ ገምለት፣ ዲብ ሙዴርየት ዐዲ ኳላ ዲበ ለበጽሐት እተ ኢነት፣ ሸዐብ እብ አሴራር ወፖሊስ ወአንፋር ቅዋት ድፋዕ ሐድ 2 ኪሎ ሜትር እንደ ተለዋ፣ ዲብ ድፋዓት ዐዲ በጊዖ ሳርሐት። ዲብ እታ ለገብአት አንፋር ቅዋት ድፋዕ ምን ድባርዋ ለመጸው ሸባባት ወስካን ዐዲ በጊዖ ለሐድረወ ዓደት፣ መስኡለት ጀብሀት ሸዕብየት እግል ዲሞቅራጥየት ወዐዳለት እቅሊም ግብለት አሰይደ አመተ ንጉሴ ዲብ ዝያረት እበ ለጸንሐት ሽዕለት ዋርሳይ ዲብ ዐዲ በጊዖ ለዳሌት ሽዕለት ዐባይ አብርሀት። ምን ዮም 22 አስክ 25 ማዮ ሰነት 2000፣ ዲብ ጀብሀት ዐዲ በጊዖ ዲበ ለገብአ መዓርክ አው ሕሩባት ለሻረከ ነፈር ሳምናይ ደውረት ክድመት ወጠን ሻብ ክብሮም መንግስተአብ፣ ዲበ ሀበዩ ሸርሕ አንፋር ክድመት ወጠን ለሸቀው ዐጃይብ ወፈራሰት እብ መጆብ ለዐለት ሒለት አባይ ልትቀየም ዲብ ሀላ ልትዓደሉ ክምሰል አለቡ አብርሃ። ሓክም እቅሊም ግብለት አሰይድ ኤፍሬም ገብረክርስቶስ ዲብ አስመዐ ከሊመት፣ 25 ሰነት መትአንባት ክድመት ወጠን፣ ዲብ አንፋር ክድመት ወጠን ዐጃይብ ለሸቀው እቱ ወወጠን ለአድመነው እቱ ድፋዓት ዐዲ በጊዖ ዐየዶቱ ተርጀመት ፍንቲት ክምሰል ቡ እንደ ሸርሐ፣ እብ ሸባባት ለተአከደት ደውለት እብ ሸባባት ክምሰል ትትዐመር ወትትቀደም ሸክ ክምሰል አለቡ ሸርሐ። መዕያ ለሻርክ እቱ ወራታት ሕፍዘት ማይ ወትርበት እብ ለትወቀለት እግል ለአተላሌ፣ ወዚር ሐርስ አሰይድ አረፋይነ በርሄ፣ ዲብ ዮም 24 እት ባርንቱ ዲበ ለገብአ ተቅይም ፈርዕ ውዛረት ሐርስ እቅሊም ጋሽ በርካ አትፋቀዳ። ወዚር አረፋይነ ዲብ ሸርሑ፣ እግል ሕፍዘት ድዋር ወበርከት እተይ ሕፍዘት ማይ ወትርበት ለዐየ ሰብ እስር ሰበት ቱ፣ ሰብ ምህነት ሐርስ ወጀሃት እዳራት ዶር ሜርሓይ እግል ለቀድሞ እንደ አትፋቀዳ፣ ዓፍየት ንዋይ ወእተይ ለለዐቢ ሐይዋናት እብ ዋጅብ እግል ልትነፈዖ ቦም፣ መትነፈዓት እግል ልትለመድ፣ ሽቁል ከዛናት ወሐርስ ረይ ሄኒ እግል ለአተላለ ትፋና። ዲበ ዐማር ብቅል፣ ርዝቅ ሐይዋናት፣ ሕፍዘት ማይ ወትርበት ወዐማር መስኖ እተ ክምሰልሁመ ክድመት ከደማት እቅሊም ወመራቀበት እበ ከስስ ለአሰርገላ ወራታት ተቅሪር ለትቀደመ እቱ እጅትማዕ፣ ዲብ ሕፍዘት ማይ ወትርበት እብ ዓመት ተዕዲል አራዲ ሐርስ ሄኒ እብ ፍንቲት ለለአደምዕ ወራታት ክምሰል ትሰርገለ ምናተ ቅያሱ ወመትመዳዱ ዲብ ኩሉ ምዴርያት ለትሳወ ሰበት ኢኮን፣ እበ ለትደቀበት መትነዛም እግል ልትከደም ክምሰል ወጅብ ትሸርሐ። ዓፍየት ንዋይ እበ ከሰሴ፣ ዝያድ 913,000 ረአስ ምን ንዋይ ፍድኢት ክምሰል ረክበ፣ ወዝያድ 36,000 ከደማት ዓፍየት ክምሰል ገብአ እግሎም ልትሸራሕ ዲብ ሀላ፣ ለትየመመያ ትራክተራት ሕኩመት እብ ዐውል ራትዕ ለትትሐመድ ወራታት ክምሰል ትሰርገለያ፣ ሐርስ እግል ልትደቀብ ናይ ምህነት ወመዋድ ሰዳይት ክምሰል ገብአ፣ ኢራትዕ አግቡይ መትነፈዐት ድድ ባልዒን እግል ልትሸነክ መራቀበት ክምሰል ገብአት፣ ሽቅየት ከዛናት፣ ጉላ፣ ትንሻይ፣ ደቂ ሸሓይ ወከርካሻ ወሞንጉላ ሄኒ ሰኒ ልትሰርገል ክምሰል ሀላ ተሐበረ። ሙሽተርከት እብ ጃቶም ወራታት ሕፍዘት ማይ ወትርበት እብ ዓመት፣ አጥፍሖት አርድ ሐርስ ሄነ ፍንቲት መትሐሳር እግል ልትሀየቡ፣ ሓለት ዐግምት እግል ልትቀየም፣ በራምጅ ተድቢር ቤት እግል ልትደቀብ፣ ለፈገረ በርናምጅ እብ ተአስትህል እግል ልትጸበጥ፣ ዲበ አቅሊም ለሀላ ሕርያን ሐርስ ረይ እብ ዋጅብ እግል ልትሸቀቡ ለልብል ወብዕድ ረአይ ቀደመው። ፈርዕ ውዛረት ተዕሊም እቅሊም ግብለት ዲብ ዮም 23 ወ24 ናይል ወርሕ ጎና ዲበ መዲነት መንደፈራ ተ ለወደዩ እጅትማዕ ተቅይም ሰነት ድራሰት 2018 ወ19 ዲባ መስኡሊን ፈርዕ ተዕሊም፣ ሙደራእ፣ ሙሽርፊን ለሐድረው እጅትማዕ፣ ዲብ 12 ሙዴርያት ለገብአ በራምጃት እብ መጆብ ለዐለ መካስብ ወመጋድዐት ትቀደመ ወተሀደገ እቱ። መስኡል ፈርዕ ውዛረት ተዕሊም አሰይድ ህብትዝጊ ኪዳነ ዲበ ለቀደመዩ ተቅሪር፣ ዮም ዓመት ምን መአንብታይት አስክ ካልኣይት ደረጀት ለሰጀለው 191,961 ደረሳይ፣ 12 ምእታይት ክምሰል አትካረመው፣ 11 ምእታይት ክምሰል ተርፈው፣ 77 ምእታይት ክም ሄኒ ክምሰል ሐልፈው እንደ ሸርሐ፣ አስባብ አትካራም እንደ ትፈረገ ሐል እግል ልትባሰር እግሉ ጅህድ እግል ልትቀደም ትላካ። ጅህድ እግል ልትደቀብ ትላካ። ሙሽተርከት ዲበ ለትቀደመ ተቅሪር ሐቆለ ወደው ህድግ ምን መንፈዐት በረ ላቱ አክትበት ለልትሸነክ እቡ አግቡይ እግል ልትባሰር፣ መሕገዝ ሙደርሲን ሐል እግል ልትባሰር እግሉ፣ ቀድየት አላት ምህሮ መትሐሳር እግል ልትሀየቡ፣ ከሌብ ለአለበን መዳርስ እግል ልትበነ እግለን ለልብል ወብዕድ ፊናታት ቀደመው። ሙዲር ዓም ከደማት እጅትማዕየት እቅሊም ግብለት አሰይድ ቃልአብ ተስፋስላሴ ዲብ አስመዐ ከሊመት፣ ሙዴርያት ለቀደመያሁ ተቅሪር ምኑ እንደ ትበገሰ እግል ልሰርገል እብ ሰበት ለወጅቡ ሐብሬ ሐቆለ ሀባ። ዲብ ሙደርሲን ክሰት ረአስማል እግል ትግበእ፣ ሙደራእ ሄኒ ዲብ አከዶት በቃዐት ዐመልያት ደሪስ ወአድረሶት ዶሮም እግል ለዓቡ ትፋና። ዲብ ውዛረት ተዕሊም ሙዲር ዓም ተዕሊም ዓም አሰይድ ሙሳ ሑሴን ናይብ እብ ጃቱ ለሳድፋ ተሐድያት እብ መቅደረት ኖስካ እግል ልቅለል ወልትባላሕ ክምሰል ቀድር እንደ አመንካ፣ ዲብ ድራሳት ለልተንከበ ሐል እግል ልትባሰር እግል ልትከደም፣ ለትሳወ መቅርሕ አርዛቅ መቅደረት አዳም እግል ልግባእ እንደ አትፋቀዳ፣ መሻረከት ሸዐብ እግል ጠወሮት ዐመልየት ደሪስ ወአድረሶት ሐመዳ። እት አቅሊም ግብለት ምን ረውዳት አስክ ካልኣይ ደረጀት ለለአደርሰ 545 መድረሰት ህለያ። ውዛረት አርድ፣ ማይ ወድዋር ደማን ለቡ አግቡይ አትመቃርሖት ተላጃት ወጋዝ እቡ ለሸቀ አላት እግል ልትአከድ ለሰደ መሕበር ጎማት ወተእሂል ምን ዮም 22 አስክ 24 ዲብ አስመራ ቃዐት ኮንፌደራልየት ሸቃለ ኤርትርያ ተሀየባ። ዲባ ናይ ሐቲ አምዕል እግል ሰብ ሽርከት ለትነዘመ መሕበር ጎማት ምን ውዛረት አርድ፣ ማይ ወድዋር፣ ውዛረት ትጃረት ወስናዐት፣ ውዛረት ተዕሊም፣ ውዛረት ጣቀት ወመዓድን፣ መአሰሰት ዘርእ ወንዋይ ወመአሰሰት በሐር ቀያሕ ለመጸው ሻረከው። ለእብ ፍዕል ወነዘር ለተላ ምን ለትፈናተ መአሰሳት ሕኩመት ወምን ሕኩመት ላተን መአሰሳት ለመጸው ሰብ መቅደረት ለተሀየበ ናይ ክልኤ አምዕል ተእሂል ሄኒ፣ ዲብ ንዛም ተላጃት ወለለአበርድ ሓጃት ለሸቀ ጋዝ፣ ጠበቀት ኦዞን ለኢለአትሐዜ ወእግል ልትበደል ምስል ቴክኖሎጂ ለገይስ ንዛም እግል አትአማር ወመታብዐት ለአመማት ለዐላ። ሙዲር ዓም ፈርዕ ድዋር አሰይድ መጎስ ወልደዮሃንስ ዲብ አስመዐ ከሊመት፣ ዲብ ተላጃት ወለለአበርድ ሓጃት ለሸቀ ጋዝ፣ ዲብ ርቅ ጠበቀት ኦዞን ወዓፍየት ዐድ ወድ አዳም ተእሲር እኩይ ሰበት ቡ፣ ምን እሊ እግል ንትነጀ ወሐፋነት ዓለምነ እግል ትትራቀብ ለለትሐዘ መቅደረት ምህነት እግል ትትረከብ፣ ውዛረት አርድ፣ ማይ ወድዋር ምን መደት ረያም እንደ አንበተት ትሸቄ እቡ ክምሰል ጸንሐት እንደ ሐበራ፣ ለተእሂል አተላላይ ናዩ ክምሰልቱ አብርሃ። ነፈር ፈርዕ አርድ ሻብ ሮቤል ክብሮም እብ ጀህቱ፣ አግደ ሀደፍ ለመሕበር ጎማት ወተእሂል ፈሀም ሰብ ሽርከት እግል ልዕቤ ወሰብ መቅደረት ሐብሬ ሓድረት እግል ልርከቦ ክምሰልቱ እንደ ሐበረ፣ አህምየቱ ዐባይ ሰበት ተ፣ ክሎም ዲብል መጃል እሊ ለሸቁ ርኸስ እንደ ጸብጠው፣ ዲባ ልትነዘም ተእሂላት እግል ልሻርኮ አትፋቀደ። ምን መአሰሰት ጠወሮት ስናዐት መነዘመት መጅልስ ቅራን ለመጸው ለተእሂል ለሀበ ሚስተር ማርቪን ሎጋ፣ እግል ኤሪና እተ ለሀበ ሐብሬ፣ ለዲብ እድንያይ ጋር ወሓድር ላቱ ሕፍዘት ጠበቀት ኦዞን ወድዋር ለረከዘ ተእሂል፣ ዲብ ፍዕል እንደ ረከዘ ሰበት ተሀየበ ለለአደምዕ ክምሰል ዐለ ሸርሐ። ክእነ ለመስል ተእሂል ዲብ ሽቅሎም ክምሰል ሰድዮም ለሸርሐው፣ ዲበ ተእሂል ለሻረከው፣ እትለ ናይ ቴክኖሎጂ ዘበን አምር ሐዲስ ምህም ሰበት ቱ፣ እብ ደረጀቱ እግል ልተላሌ አትፋቀደው። ዲብ ሙዴርየት ስነይ ሙሽተርከት ፊራሮ ዐማር ከረም፣ ዲብ ሕፍዘት ማይ ወትርበት ለልትሐመድ ወራታት ሰርጉለ ክምሰል ሀለው፣ መስኡል ሕፍዘት ማይ ወትርበት ወዐማር ረይ ዲበ ሙዴርየት ሙሀንድስ መርሃዊ ገብረሚካኤል ሐበራ። ዲበ በርናምጅ ዐማር ሻርኮ ለህለው ዝያድ 500 ደረሳይ ዲብ ስነይ ዐሊ ግድር እንደ ትፈረረው ሸቁ ክምሰል ህለው እንደ ሸርሐ፣ ሙሀንድስ መርሃዊ ዝያድ 34,000 ምትር አክረት ሸቁ ዲብ ህለው፣ 8,000 ሕፍረት ሸትል ክምሰል አዳለው ወዝያድ 7,000 ዕጨይ ክምሰል ሼቀረው አብርሃ። ምን ሜርሐት ሙደርስ ይሕደጎ ጋይሮ እብ ጀህቱ፣ ለደረሳ ለአርአው ለህለው አክላቅያት ሽቁል ወመዓወነት ሐመዳ። ደረሳ ሄኒ ዕሩቅ ለዐለ ምድር እግል ልግመል ወእግል አድመኖት ድዋር እበ መትሰባል ከድሞ ክምሰል ህለ እንደ ሐበረው፣ ክል ሰነት ለትገብእ ፊራሮ ዐማር ደረሳ ድዋሮም እግል ለአምሮ ወለዐምሮ ወለመት ሽቁል እግል ልስበቅ እቶም ክምሰል ሰድዮም ሸርሐው። ዲብ አክባር ካርጅ እግል ንትዓዴ። ዲብ መዲነት ሞቃዲሾ ዲበ ሀላ መክተብ ሕኩመት እበ ለገብአ ህጁም እርሃብ ምን ልውሕዶ ሰበዕ ውቁላም ሰብ ሰልጠት፣ ሰብ መዝ ወአንፋር አምን ክምሰል ትቀተሎ ተሐበረ። እበ ህጁም ሓክም መዲነት ሞቃዲሾ ዐብዱረሕማን ዑመር ለብእቶም ብዕዳም ዕልቦም ለኢተአመረ ክምሰል ጃርሐው ትሸረሐ። ለህጁም እብ አንፋሩ ለገብአ ክምሰልቱ ሐሽም እርሃብ አልሸባብ አትአመረ። ለህጁም ሙዲር መዲነት ሞቃዲሾ ምስል ውቁል ወኪል ሙነዘመት መጅልስ ቅራን ዲብ ቀድየት ሶማል ጄምስ ስዋን ሐቆለ ሀድጋ፣ ዲብ ቀበት ደቃይቅ ሑድ ሰበት ገብአ፣ ለውቁል በዐል መዝ ሙነዘመት መጅልስ ቅራን እብ በክት ክምሰል ነጃ ልትሀደግ ሀላ። ሙነዘመት መጅልስ ቅራን ለህጁም ለሰቅቅ ሸርሕ እፍግርት ህሌት፣ ዲበ ሐልፋ ዮም 22 ዲብ ባካት መከረይ ጣይራት ሞቃዲሾ እበ ለገብአ አልሸባብ መስኡልየቱ ለረፍዐ ህጁም ቀናብል ወአስልሐት ከፊፍ ምን ልውሕዶ 17 ነፈር ክምሰል ትቀተለው ወ27 ክምሰል ጀርሐው ልትፈቀድ። አሜሪካ ወቻይና ባጥር ለጸንሐ ህድግ ትጃረት ለመጽእ ሳምን እግል ለአተላልያሁ ክምሰልተን ሐበረያ። እትሊ ዲበ መዲነት ሻንጋይ እግል ልግባእ ኢቱን ለሀላ ህድግ፣ ለኢመፋሀመት ትጃረት እግል ልትሀወን፣ ዲብ ውፋቅ እግል ልትበጸሕ መስኢት አለቡ። እግል ዝያድ ህድግ አርድየት እግል ትጥፋሕ ክምሰል ትቀድር ላኪን፣ ሀይአት ክልኤ ለደውለት ሕቡራት ህለያ። ፍንጌ ህድገት ትጃረት አሜሪካ ወቻይና ገብእ ለጸንሐ ህድግ፣ ዲበ ለሐልፈ ወርሕ ማዮ ሐቆ አትካረመ፣ ለትመጽእ ሳምን እግል ለአንብት ክምሰልቱ ልትሀደግ ሀላ። ሜርሐት ክልኤ ለደውለት ዲበ ሐልፈ ወርሕ ዩንዮ፣ ጃፓን ዲበ ለገብእ ዋዕላ ድወል ሐሽም 20 ዲበ ለወደው ህድግ፣ ለህድግ እግል ለአተላለ ክምሰል አተፈቀው ለልትአመር ቱ። ቀደም እላ፣ ዲብ 200 ቢልዮን ዶላር ለዐውሉ ብዳዐት ቻይና፣ ናይ 25 ምእታይት ወሱክ ጀማርክ ለቀረረት እዳረት ረኢስ ዶናልድ ትራምፕ፣ ዲብ ዝያድ 300 ቢልዮን ዶላር ለዐውላ ብዳዐት ብዕደት ናይ ቻይናመ፣ እሉ ለመሰል ጀማርክ እግል ትቀረር ክምሰል ቀድር አትአመረት። ዲበ ሐልፈ ወርሕ ማርስ፣ ሞጅ ወሰረፋሪፍ ዲበ መጃል ሐርስ ናይ ሞዛምቢክ ሐቆለ አጅረያ ከሳረት፣ 1.6 ሚልዮን ምዋጥኒን ለዐድ ነብረ ራድኢት ሻፍገት ልታከው ክምሰል ህለው ትሸረሐ። እብ ብቆትለ ጠቢዐት ዲብ ሐድ ሰር ቢልዮን ሄክታር ዝሩእ ለዐለ ዘርእ ክምሰል ደመረ ተቃሪር ዲብ ለሐብሮ፣ እብ ሰበቡ ዲብ ዐድ ሕዳን ነብረ ሱዱፍ ክምሰል ሀለ አፍሀመው። ሙነዘመት ነብረ ዓለም እግል ሰዳይት ለአረይ ራድኢት ሻፍገት ሐቆለ ኢገብአ፣ መሻክል እንሳንየት እግል ኢልሳድፍ እት እምርት ህሌት። እበ ኢዳይ ለልትበህል ሞጅ ወሰረፋሪፍ ዲብ ሞዛምቢክ፣ ዚምባብዌ ወማላዊ ዝያድ 1000 ነፈር ክምሰል ሞተው ወመላይን ክምሰል ትሸዕተረው ልትፈቀድ። እበ ብቆት ለጠቢዐት ቀደም እላ ዲብ ምግባይ አፍሪቅያ ምን ለሳደፈ ሞጅ ወሰረፋሪፍ ለአኬት ክምሰል ዐለት ተቃሪር ለአፍህሞ። አክባር ዲብላ ታም ሀላ።